ଏ ବାବୁ ଢୁଲିଆ ପିଲା, ଶୁନ ଶୁନ ମୋର ନା ପହେଲା। ଛାଡ଼ି ଦେ, ଛାଡ଼ି ଦେ। ମାମୁ ଗୋ। ଆରେ ହୋ ଗୋ ମାମୁ ଢୁଲିଆ ପିଲା, ଶୁନ ଶୁନ ମୋର ନା ପହେଲା। ହୋ ଗୋ ମାମୁ ଢୁଲିଆ ପିଲା, ଶୁନ ଶୁନ ମୋର ନା ପହେଲା। ଅନିଲ ଛତ୍ରିଆ ମାମୁ ମୋର ନା ହେଲା, ଅନିଲ ଛତ୍ରିଆ ମାମୁ ମୋର ନା ହେଲା। ମାମୁ ଗୋ, ଆରେ ହୋ ଗୋ ମାମୁ ଢୁଲିଆ ପିଲା, ଶୁନ ଶୁନ ମୋର ନା ପହେଲା। ହୋ ଗୋ ମାମୁ ଢୁଲିଆ ପିଲା, ଶୁନ ଶୁନ ମୋର ନା ପହେଲା। ବାଘମାରି କଣ୍ଟାକିନି ପଟିଆ। ବାଘମାରି କଣ୍ଟାକିନି ପଟିଆ, ଡୋଣ ଝୁରି ତଲେ। ତଲେ କା? ଜଟା ଜରି ମଲ ମାସି। ଏ ନନି, ଆରେ ନନି, ହକ୍ସା ଲୁକଲା ଖାଲେ। ହଏ, ହଏ। କେ ରେ? ଜାମଗଛ କେ ଚଲଲା ମୂଷା। ହଏ ଗୋ। ଜାମଗଛ କେ ଚଲଲା ମୂଷା, ଫଲ ଥିଲେ ସିନା ଖାଏତା। ନା, ନାଇଁ ଖାଏତା। ଶୁଖି ଯାଇଛେ ଆମ ଢେକି। ଏ ନନି, ଆରେ ନନି, ତୁଇ କରୁଛୁ ଚିନ୍ତା। ଯେତେ ଆସିକରି ନେଇକେ ଛୋଟେ ହେଲେ ବି ତୋର ମୁହଁ କାନ ଶୁଖେଇ। ହଏ ଗୋ, ହେ ଅକ୍ଷ ଲାଗି ଝୁରି ଝୁରି ଇଟା ପୁରା ହତା ହେଇଗଲା। କେନ୍ ଅକ୍ଷ? ଆଁ? କେନ୍ ଅକ୍ଷ? ପଛେ ଯେ। ପଛେ, ପଛେ। ଏ ମା, ହେ ଆଡ଼େ ନାଇଁ ଦେଖାବୁ। ସେ ଆଡ଼େ। ତୋର ଲାଇଫ କେ ହେ ଆଡ଼େ ନାଇଁ ଦେଖାବୁ, ମୋର ନା। ହେରିସିଡା ନେ ଘର ଗୋ ଥାନା ରାମପୁର, ବୁଲି ଆଏବ ଗୋ ମାମୁଁ ଆମର ଘର। ହେରିସିଡା ନେ ଘର ଗୋ ଥାନା ରାମପୁର, ବୁଲି ଆଏବ ଗୋ ମାମୁଁ ଆମର ଘର। ଯାଇକରି ମାମୁଁ 17 ହେଲା, ଯାଇକରି ମାମୁଁ 17 ହେଲା। ହୋ ଗୋ ମାମୁଁ ଢୁଲିଆ ପିଲା, ମନା ପହେଲା। ହୋ ଗୋ ମାମୁଁ ଢୁଲିଆ ପିଲା, ମନା ପହେଲା। ଏ, ଇଆଡ଼େ ଦେଖ, ଇଆଡ଼େ ଦେଖ। ଡବଲ ହିଟ୍, ଇଆଡ଼େ ଦେଖ। କେ ରେ? ଅରେ ତ ତକ୍ ନାକ ଚୁନା ଖାଇ କୁଞ୍ଜର ମା। ହଏ। ଅରେ ତ ତକ୍ ନାକ ଚୁନା ଖାଇ କୁଞ୍ଜର ମା। Double hit. ହଏ ଗୋ ଢୁଲିଆ ପିଲା, ନାଇଁ କର ଗୁଲଗୁଲା। ଆଇଛୁଁ ତ ଆମେ ଏକେଲା। ଦେଖିଛୁ ମୋର୍ ଖଡ଼ା? କେଡ଼େଟେ? ଦେଖିଛୁ ମୋର୍ ଖଡ଼ା? ସାନ୍ଟେ। ଦେଖ। ମାମୁଁ ଗୋ। କେ 3 ଇଞ୍ଚିଆଟା ଗୋ? ହାଁ? କେ 3 ଇଞ୍ଚିଆଟା? ଇଟା 1 ଫୁଟିଆଟା ରେ ମା। ଓ ଛୁଟିଆଟେ। ଯେତେବେଲେ ହାତେ ପକେଇଦେମି, ହେବେଲକେ ସୋର୍ ପାଇବୁ। ହେନ୍ତା କା? କେ ରେ? ଏ ଦୁଃଖ। ଆରେ ଦୁଃଖ। ଏ ଦୁଃଖ। ଆରେ ଦୁଃଖ। ଛାଡ଼ ଛାଡ଼ି ଗଲା। ଚାମଡ଼ି ଦେଖ। ଦେଖ ନା ତାନ୍। ଆଗ ନା ତାନ୍। ହଁ। ହଁ? ହେନ୍ତା ଦେଖବୁ କେନ୍ତା ହଉଛେ ବୋଲି। ହଁ, ଟେକି ଦେବୁ। ହଏ ଗୋ। ଗୋ, ପୁରା ଛିର୍ ଢାଙ୍କି ଦଉଛେ କାଁ ଗୋ? ଇଟା ହେଲା କୁନି ଯୁଗିଆ ଡ୍ୟାନ୍ସ। ହେନ୍ତା। ଲଗେଇଦେବେ ଗୋବ ଗୋବ। ଆର୍ ତାର ଯୁଗେ ଚାରି ମସ୍କି ହଉଥିବେ, ଛିର୍ ମନକେ ଛାଟ ଛାଟ କରୁଥିବେ। ଯେ ମାମୁଁ ଗୋ, ଆର୍ କାଣା ଅଛେ ଜାନିଛ? ହଁ। ହେ କଳାହାଣ୍ଡି ଜିଲ୍ଲା ଜାନିଥ ଗୋ ପିଲା, କଳାହାଣ୍ଡି ଜିଲ୍ଲା ମହେ ସୁନ୍ଦରୀ ଲେଲା। କଳାହାଣ୍ଡି ଜିଲ୍ଲା ଜାନିଥ ଗୋ ପିଲା, କଳାହାଣ୍ଡି ଜିଲ୍ଲା ମହେ ସୁନ୍ଦରୀ ଲେଲା। ଯାଇ ଗଲା ମୁଇଁ ଗୋ ଫୁଟୁଥିସି କଇଁ, ଦେଖି କରି ଢଙ୍ଗରା ପିଲେ କରସନ୍ ଝମେଲା। 16 ଯାଇ କରି ମାମୁଁ 17 ହେଲା, 16 ଯାଇ କରି ମାମୁଁ 17 ହେଲା। ଆରେ ହୋଏ ଗୋ ମାମୁଁ ଢୁଲିଆ ପିଲା, ମୋର ନାଁ ପହେଲା। ହୋଏ ଗୋ ମାମୁଁ ଢୁଲିଆ ପିଲା, ମୋର ନାଁ ପହେଲା। ଥାଉ ନା ଗୋ। ଆଁ? ଛୁଆ ଲୋକ୍ କେନ୍ତା କରସନ୍? ତମକେ କୋରୋନା ହଉଛେ ପରେ। କୋରୋନା ହଉଛେ ପରେ ତମକେ। ହଏ ଯେ, ହେରା କାଏଁ ବୋଲୁଛେ? ଆର୍ ଗୁଟେ ସୁଜା ଦେମି କା? କାଏଁ ସୁଜା? ଭଲ୍ ସୁଜା ଗୋ, କୋଭିଡ ଟା। ହେଲା କାଏଁ ବୋଲୁଛେ? ହେଲା କାଏଁ ବୋଲୁଛେ? ମୋର୍ ନାଁ କାଁ? ପତ୍ରିଆ ହେଇଛି ଗୋ। ହେଲା ବୋଲେ ଆମେ ଯିମୁ ନ ବୋଲୁଛେ ଗୋ, ଅନ୍ଧାର ହେଲା ନ। ଇ ନାଁ ଗାଁ ନାଇଁ ଚଲେ ରେ ମା। ତମର ଅରିଜିନାଲ ଟା ଦରକାର, ଯେନ୍ ବର୍ତ୍ତମାନ ଆଇଛ ଆମର ଏଇ କୁଣକି ଚାଲ କେ। ଇନଟା? ହଁ, ଇନଟା ଦରକାର। ହେନ୍ତା କା? ଏବେ ଆରମ୍ଭ କରମୁ। ଓ, ଓ। ଇନ ନା ପଚାରୁଛନ୍ ଭାଇ। ହେନ୍ତା କେଁ? ଏ ପିଲା ଦିଶୁସନ୍ ସାନ୍ଟେ। କଥେ ଯେ ମାମୁଁ ଗୋ। ବୋଲେ ଏଥିର୍ ନାଁ କାଁ କହିଦେଲେ ନାଇଁ ଛାଡ଼ବ କେଁ? ପୁରା ଏକ୍ଜାକ୍ଟଲି ପୁରାଣରୁ ଆସୁଥିବାର ଅଛେ। ସତେ ତ। ନହେଲେ ଛାଡ଼ିବି ନାଇଁ, ପୁରା କିରଣ ଝରେଇକି ରଖିଦେବି। ମାମୁଁ ଗୋ। ତମେ ନିଜର ଭାଞ୍ଜି ବାଛିକି ଗଲା ପଡ଼ା କଥା କରସ। ଏ ମା, ନିଜର ଭାଞ୍ଜି ବାଛିରି ତ ପଖାଲ ଢୁକେ ଦେବ ଗୋ। ହେଥିର୍ ଲାଗି। ଆର୍ ଶୁଇବାକେ ହେ ଖଟ ଜାଗା ଟିକେ ଦେବ। ମାମୁଁ ଗୋ। ଓ କୁମୁର ଧନ। ହେଥିର୍ ଲାଗି ଧାଉଁଥିସ ନ। ମୋର୍ ସିନା ଗୋ। ବୋଲେ ଯିମା ଗୋ ମାମୁଁ। ହେ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ଆଚ୍ଛା, ଆଚ୍ଛା। ହେ ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। ଖେଲବ ନାଇଁ, ଖେଲବ ନାଇଁ। ହେ ମତେ ଡାକସନ୍ ରାଧା, ରାଧା ବୋଲି। ଆଚ୍ଛା ରେ ମୋର୍ ଚୁନୁ ମୁନୁ। ମାମୁଁ ଗୋ, ମୁଇଁ ରାଧିକା। ହେ ମତେ ଡାକସନ୍ ରାଧା, ରାଧା ବୋଲି। ମାମୁଁ ଗୋ, ଦିନେ କାଣା ହେଇଛେ ଜାନିଛ କାଁ ଗୋ ପିଲା? ହେଁ? ଆରେ ଶ୍ରୀ ସତ୍ୟ ଯୁଗରେ ଜାଣ, ମୁଇଁ ତ ଭୃଗୁ କୁଳୁ ହେଲି ଜନ୍ମ। ସେ ଭୃଗୁ ବରୁଣକୁ ଦେଲେ। ବରୁଣ ତୋତେ ପାଲିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ରାଧିକା, ମତେ ଡାକ ରାଧା ରାଧା ବୋଲି। ମାମୁଁ ଗୋ, ଇଟା ତ ସତ୍ୟ ଗଲା ଗୋ ମାମୁଁ। ତାପରେ ଆସିଯିବ ତ୍ରେତୟା। ହେନ୍ତା କେଁ? ସେ ତ୍ରେତୟା ଯୁଗ କାହାଣୀ, ମୁଇଁ ତ ହେଲି ରାବଣ ନନ୍ଦିନୀ। ସମୁଦ୍ରେ ଭସାଇ ଦେଲେ। ମୁଇଁ ପହଞ୍ଚିଲି ମିଥିଳାରେ। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ରାଧିକା, ମତେ ଡାକ ରାଧା ରାଧା ବୋଲି। ମାମୁଁ ଗୋ, ସେ ପିଲା ସତ୍ୟ ଗଲା, ତ୍ରେତୟା ଗଲା ଗୋ ମାମୁଁ। ତାପରେ ଆସିଯିବା ଦୁଇ ଥରିଆ। ଦୁଇ ଥରିଆ ବି ଅଛି? ହଁ ଗୋ, ଦୁଇ ପହରିଆ। ଦ୍ୱାପର ଯୁଗ ଲୋ। ବାସ୍, ସବୁ କଥା ଜାନସନ୍, ଏନ୍ତା କଥା ମାନେ ପିଲା କେନ୍ତା ଗୁନ୍ଦଲାସନ୍ ବୋଲୁଛେ। ଇଟା ତ ମୁଇଁ ଖାତା ନେ ଲେଖି କରି ଆଗରୁ ରଖିଥିସି ଗୋ। ଏ ପିଲା ଉଲ୍ଟିଆ ମାରସି ତ ପଛ ଆଡୁ, ହେଥିଲାଗି ଉଲ୍ଟିଆ ଉଲ୍ଟିଆ। ହଁ। ରହ, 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 ତୋର ସେଟିଂ କେ ବେଟିଂ ହେଇଛେ, ରହ। ଟିକେ ହାଙ୍ଗା ହେଇଦେ। ମାମୁଁ ଗୋ। ହେ ତାପରେ ସୁପ କପିତା, ସୁପର ଭାଗବୁ ସମ୍ଭୁତା। ଯମୁନାରେ ଦେଲେ ମେଲି। ପଦ୍ମରେ ଯାଇ ଲାଗିଲି। ସଭାରୁ ନେଲେ ଧରି, ନାମ ଦେଲେ ରାଧା ବୋଲି। ସଭାରୁ ନେଲେ ଧରି, ନାମ ଦେଲେ ରାଧା ବୋଲି। ରାଧିକା, ମତେ ଡାକ ରାଧା ରାଧା ବୋଲି। ଯେ ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ବି ଗଲା ଗୋ ମାମୁଁ। ଏବେ ଆସିଯିବା କଲି। ଆରେ ଭୀମ ଭୋଇ କଳି ଯୁଗେ ମୁଇଁ ତ ଜନ୍ମ ହେଲି ସେହାନଗେ। ଜନ୍ମ ହେବି ମାମୁଁ ଘର ନେପାଳ ମଠ ମଧ୍ୟରେ। ଦଶମୀ କରିବି କଲି ଲେଖା ବିପିନ ଭାଲି ଭାଲି। ଦଶମୀ କରିବି କଲି ଲେଖା ବିପିନ ଭାଲି ଭାଲି। ନିରାଧିକା ମତେ ଡାକ ରାଧା ରାଧା ବୋଲି।